นี่ตรงอ่ะตัวเราชิชนาจิจอมาตําหมูตีในเฉยมาอามาตะแน่หลูหลูตะแน่ตันหลูแทงอ่ะเราอามาตัน3จิปีดันจ้าอ่ะดิอะหลูจ้าจ้าเราตําหมูตีดาดิเยอะไล่เยอะพี่รอมาไม่จ๋าเว้ยไอ้มาเว้ยตะแน่3จิทับพอไปดิชื่ออยู่ยောက်ล่ะအရှိရောက်လို့အမကျွန်တော်တို့ဟွာလူတွေလဲဆိုင်မရှိတဲ့လူတွေရောတိုက်မရှိတဲ့လူတွေအခန်းထဲအကုန်လုံးပြေးဝင်ကြတာအဲ့လိုပြေးဝင်ကြတော့ကျွန်တော်ဟိုကအဲ့ဒီစွန့်ရက်နှစ်ယောက်ပဲမျိုးသူတို့ဟွာလိုက်လွှဲပြီးရိုက်တယ်ဆိုပြီးတော့မှအထက်အရာကြီးတယောက်ကနေမြန်မာထမ်းထမ်းခိုင်းတာပေါ့အမဘယ်လိုပြောလဲဆိုတော့ဟောပေါ့သူကဗတင်းမောက်ဖွေးပြီးတော့ရိုက်နေကြတာလေအဲ့ရိုက်နေကြတော့ဗတင်းမောက်မဖွေးပါနဲ့ပေါ့နော်ဟောမှာไม่ๆยายๆเนี่ยว่าโหลไม่ได้บอกไปไล่ไปอ่ะโซ่ตันนี่ฉิ่งท้าอยู่แล้วมาอ่ะมาตัดพังกว่าตัดพังกว่าโซ่มาพังไข่นะไอ้มาไอ้ชื่อมาโซ่แล้วไซเกลโซ่อันตรายอีเว้ยกริงกาเนี่ยกริงกาเนี่ยกูซวยตินตัวแล้วตุยอ่ะบีไอ้ลำมามาถ้าตั้วผัดตาดูกูเลยมากูไซเกลอยู่ดิโซ่ปุ๊บแล้วมาอ้าวตรุไซเกลแล้วเต็มไปแล้วมาหลุดมาฉกกาได้แท้เลยครับဒီဘက်ကအရှိရသူအမင်းခါစိုက်ပိုင်ရှင်ရောဒီဘက်ကတာသူစိုက်ပိုင်ရှင်ရောအမနှစ်ယောက်လုံးဖန်ခုတ်သွားတာဖန်ခါတော့နာဦးတကနာဦးလေးဦးဝန်တန်း3ဦးဆို9ဦးလောက်တော့ရှိမှထင်တယ်ဘလောဆိုင်တော့လွတ်လာတာလည်းမတွေ့သေးပါဘူး